ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ହଁ, ହଁ। ତୁମର ବି ଟିକେ ବୁଦ୍ଧି ବିବେକ ନାଇଁ ନା? ନାଇଁ ଗୋ, ତମେ ତା ଶ୍ରୀମୁଖ। ହେନ୍ତା ନାଇଁ ସୁଖ ବାବୁ। ଆମର ଘରକେ ଆସଲ ବୋଲି ଆମେ ପଚରାନୁ। ଇନେ ଶ୍ରୀମୁଖର କଥା ନାଇଁ ପଡ଼ିକି ଥୁତରା। ଆମେ ବି ଆମର ମାଇ ଘରକେ ଆଇছୁ ବୋଲି ପଚରାମୁ। ସତେ କାଁ? ଯଦି ଆମର ମାଇ ଯଦି ଚିହ୍ନି ନାଇଁ ପାରଲେ, ହଁ। ମୋର ମାଇ ହେଇଥିଲେ ତ ଚିହ୍ନି ଥିତେ। ହଏ, ହଏ। ଆବେ ବି ପଚରାମା। ହଁ, ହଁ। ମନ୍ ଚିହ୍ନି ନି ପାରୁଛ ମାଇ ଗୋ ସୁନା ମୁହିଁ। ହଁ, ହଁ। ମତେ ଜାନି ନାଇଁ ପାରୁଛ ମାଇ। ସତେ କାଁ? ଆଗୋ ମାଇ। ଆଗୋ ବାବୁ। ମତେ ଜାନି ନି ପାରୁଛ ମାଇ ଗୋ ସୁନା ମୁହିଁ। ମତେ ଜାନି ନି ପାରୁଛ ମାଇ। ମାଇ ଗୋ ମାଇ। ମତେ ଜାନି ନି ପାରୁଛ ମାଇ। କେବେ ହେଲେ ମତେ ଜାନି ପାରତ। ବାବୁରେ, ସେଟା କାଣା ହେଇଛେ? ମୁଇଁ ଗୋପପୁରର ଗେହ୍ଲା, ତୁମେ ମୋର୍ ଗେହ୍ଲେଇ, ତୁମେ ମୋର୍ ଗେହ୍ଲେଇ। ମତେ ଜାନି ନି ପାରୁଛ ମାଇ। ମାଇ ଗୋ ମାଇ, ମତେ ଜାନି ନି ପାରୁଛ ମାଇ। ଆଗୋ ମାଇ। ଗୋ ବାବୁ। ତୁମେ ଯେତେବେଲେ, ତୁମେ ତ ରାଧା। ସତେ କାଁ? ତୁମେ ତ ରାଧା। ହଁ, ହଁ। ସମସ୍ତେ ଜାନିଛନ୍। ହଁ, ହଁ। ହେଲେ ଆମର୍ ଶ୍ରଦ୍ଧାପାଲିରୁ ଆଇଛନ୍ ଆମର୍ ପଣ୍ଡା ଆଜ୍ଞା, କିମ୍ବା ଆମର୍ ଚୌକିରେ ବସିଛନ୍ ଆମର୍ ଆଜ୍ଞା। ହେଲେ ସେ ଆଜ୍ଞା କାଁ ବୋଲୁଛନ୍? ଆଗୋ ତୁମେ ତ ରାଧା। ହଁ, ହଁ। ହେଲେ ଯେତେବେଳେ ତୁମେ ବ୍ରହ୍ମାଙ୍କ ଲିଙ୍ଗରୁ ଦ୍ୱାଦଶଟା କନ୍ୟା ମାନେ ଜନ୍ମ ନେଲ, ହଁ, ହଁ। ତୁମର ଭଉଣୀ ମାନେ କାହିଁ ଗଲେ ଗୋ? ତୁମର ଭଉଣୀ ମାନେ କେନେ ରହିଛନ୍? ତାଙ୍କର ନାଁ ମାନେ କାଏଁ କାଏଁ ନାଁ? ତୁମର ନାଁ ଆଗରୁ କାଏଁ ନାଁ ଥିଲା? ଦ୍ୱାଦଶ କନ୍ୟା ଯେ ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ, ଲିଙ୍ଗୁ ହେଲ ଜନ୍ମ। ତୁମେ ରାଧା, ତୁମେ ରାଧା, ତୁମେ ରାଧା କହ ବାକି ଭଉଣୀଙ୍କର ନାମ। ଆଗୋ ମାଇ, ହଁ, ହଁ। ଯେତେବେଲେ ବ୍ରହ୍ମାଙ୍କ ଲିଙ୍ଗରୁ ଦ୍ୱାଦଶଟା କନ୍ୟା ମାନେ 12ଟା କନ୍ୟା ଜନ୍ମ ନେଲ, ହଁ, ହଁ। ତ ତୁମର ଭଉଣୀ ମାନଙ୍କର ନାଁ କାଁ କାଁ ନାଁ ଥିଲା? ସେମାନେ କେନେ ଯାଇକି ରହିଲେ? ହଁ, ହଁ। ଇ କଥା ଦିଅନ ତ କହି ଗୋ ରାଧୋଇ। ଏ କଥା ଦିଅନ ତ କହି ଗୋ ରାଧା ମାଇ। ଦିନହୀନ ରାମ ପଚାରଇ, ଦିନହୀନ ରାମ ପଚାରଇ। ପଚରେଛେ, ତୁମେ ମୋର ପ୍ରଶ୍ନର ଉତ୍ତର ଦିଅ। ଗୁଟେ କଥା କାଣା ଜାନିଛ? କାଁ କଥା? ତୁମେ ଯେତେବେଲେ ହଁ, ହଁ। ବ୍ରହ୍ମାଙ୍କର ଲିଙ୍ଗରୁ ଦ୍ୱାଦଶ କନ୍ୟା ଜନ୍ମ ହେଲ। ହଁ, ହଁ। କନ୍ୟା ମାନେ 12ଟା ଭଉଣୀ ଜନ୍ମ ହେଲ। ହଁ, ହଁ। ସେ 12ଟା ଭଉଣୀଙ୍କର ନାଁ ମାନେ କାଁ କାଁ ନାଁ? ହଁ, ହଁ। ସେମାନେ କାହିଁ କାହିଁ ଗଲେ? ହଁ, ହଁ। ତମେ କାହିଁ ଗଲ? ସେମାନେ କାହିଁ ଗଲେ? ହଁ, ହଁ। ତମେ କେନେ ରହେଲ? ହଁ, ହଁ। ଇଟା କେନ୍ ପୁରାଣର କଥା? ହଁ। କେତେ ପୃଷ୍ଠାରେ ପ୍ରମାଣ ଅଛି? ହଏ, ହଏ। ଇ କଥା ମାନେ କହିଦିଅ ବୋଲୁଛେ। ମା ଗୋ, ଚିନ୍ତା ଲାଗି ଗଲାନ ମତେ। ସତେ କାଁ? ହଁ। ଯଦି ଆମେ ଏ କଥା କହିପାରମା। ହଁ। ହଁ, ଇ କଥା ଯଦି କହିଦେବ, ଆମେ ବିଶ୍ୱାସ କରମୁ। ହେନ୍ତା କାଁ? ମୁଇଁ କହିଦଉଛେଁ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ଆର୍ ଶୁଣ କଲା କାହ୍ନୁ ମୁରଲୀ ପାଣି, ଆର୍ ଶୁଣ କଲା କାହ୍ନୁ ମୁରଲୀ ପାଣି, ଆମେ ଅଟୁ ଗୋ ଦ୍ୱାଦଶ ଭଉଣୀ, ବ୍ରହ୍ମାଙ୍କର ଲିଙ୍ଗୁ ଆମେ ଭଇଲୁ ଜନ୍ମ। ହେଲେ ଶୁଣ କହୁଛି ମୋ ଭଉଣୀଙ୍କ ନାମ ଗୋ, ବାବୁ ଶ୍ରଦ୍ଧା ପ୍ରଥମ ଭଉଣୀ। କିଏ, କିଏ, କିଏ? ଶ୍ରଦ୍ଧା। ହଁ। ସମସ୍ତଙ୍କରନୁ ବଡ଼ ଭଉଣୀ ଅଛନ୍ତି ଶ୍ରଦ୍ଧା। ଆର୍ ଦ୍ୱିତୀୟରେ ସତୀ ତୃତୀୟ ଅଟେ ଜାଣ। ଆର୍ ଦ୍ୱିତୀୟରେ ସତୀ ତୃତୀୟ ଅଟେ ଜାଣ। ଭାନୁମତୀ ନାମ ଗଣି ଚତୁର୍ଥେଣ ଗୋ। ଖ୍ୟାତି ବୋଲି ତାଙ୍କର ନାମ। ବାବୁ ଗୋ, ଚାର ନମ୍ବର ଭଉଣୀ ଗଲେ। ଆର୍ ପଞ୍ଚମ ଭଉଣୀ ଇନ୍ଦୁମତୀ ନାମ ଗୋ। ବାବୁ ଷଷ୍ଠରେ ଜନମ କାନ୍ତି। ଆର୍ ସପ୍ତମରେ ଉନପ୍ରଭା ମୋ ଭଉଣୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସପ୍ତମରେ ଉନପ୍ରଭା ମୋ ଭଉଣୀ। ହେଲେ ଅଷ୍ଟମେ ଆଭା ଜୟନ୍ତୀ ନବମରେ ଗୋ। ସିନିବାଲି ଜନ୍ମ ହେଲେ ଗୋ। ନନି ଲୋ, 9 ନମ୍ବର ଭଉଣୀଙ୍କ ନାଁ ଗଲା। 9 ନମ୍ବରରେ ସିନିବାଲି ଜନ୍ମ ହେଲେ। ହଁ। ହେଲେ ବାବୁ ଗୋ, ଆର୍ ଦଶମେ ରୁଦ୍ରାଣୀ ଜନ୍ମ ମା ଭଉଣୀ ଗୋ। ବାବୁ ବିଷ୍ଣୁ ପ୍ରଭା ଏକାଦଶ, 11 ନମ୍ବରରେ ବିଷ୍ଣୁ ପ୍ରଭା ଜନ୍ମ ହେଲେ। ହଁ। ସତେ, 11 ନମ୍ବରରେ ବିଷ୍ଣୁ ପ୍ରଭା ଜନ୍ମ ହେଲେ। ଆର୍ ଦ୍ୱାଦଶରେ ମୁଇଁ ଜନ୍ମ ଲଭିଲି। ବୋଲେ ତୁମେ? 12 ନମ୍ବରରେ ମୁଇଁ ଜନ୍ମ ହେଲି। ହଁ। ସମସ୍ତଙ୍କରନୁ ସାନ ଥିଲି। ହଏ ଗୋ। ବାବୁ ଗୋ, ଆର୍ ଦ୍ୱାଦଶରେ ମୁଇଁ ଜନ୍ମ ଲଭିଲି। ଯେତେବେଲେ 12 ନମ୍ବରରେ ମୁଇଁ ଜନ୍ମ ହେଲି, ହେଲେ ମୋର୍ ନାଁ କାଣା ଥିଲା ଜାନିଛ? କାଏ ନା? ଆର୍ କାନ୍ତା ମୋ ନାମ ବିଦିତ କର୍ଣ୍ଣାଟରେ ଗୋ। କାନ୍ତା ମୋ ନାମ ବିଦିତ କର୍ଣ୍ଣାଟରେ ଗୋ, ସର୍ବ ଭଉଣୀ ରହିଲେ ଗୋ। ବାବୁ ଗୋ, 12 ନମ୍ବରରେ ମୁଇଁ ଜନ୍ମ ହେଲି, 12 ନମ୍ବରରେ ମୋର୍ ନାଁ କାନ୍ତା ବୋଲି ଥିଲା। ହଁ, ହଁ। ହେଲେ ସମସ୍ତେ ଯାଇକରି କର୍ଣ୍ଣାଟକରେ ରହିଲେ। ହେଲେ ମୁଇଁ କେନ ଯାଇକରି ରହିଲି ଜାନିଛ? କେନ ରହିଲ? ଆର୍ ଗୋପପୁରେ ମୁଇଁ ବୃଷଭାନୁ ଗୃହେ ଗୋ, ବାବୁ ପାଳିତ ରୂପେ ରହିଲି। ଇଟା ରାମ ଲେଖେ ଗୁପ୍ତ ଭାଗବତ ଦେଖେ। ଆଚ୍ଛା। ଇଟା ହଉଛେ ଗୁପ୍ତ ଭାଗବତର କଥା। ମୁଇଁ ତମକୁ ପଚରାନି କି ନାଇଁ ପଚରାନି, ଶ୍ରୀମଦ୍ ଭାଗବତ 12 ସ୍କନ୍ଧର କଥା ପଚରାନି। ତୁମେ ଦେଖ ତ, ପଚରାଲ ଗୁପ୍ତ ଭାଗବତର କଥା ଯେ। ହଁ। ନା ଲୋ ନନି। ପାଗଲ ହେଲେନ ଏଇ ପିଲା। ହଁ? ହଁ। ଆର୍ ଗୋପପୁରେ ମୁଇଁ ବୃଷଭାନୁ ଗୃହେ ଗୋ, ବାବୁ ପାଳିତ ରୂପେ ରହିଲି। ହଏ, ହଏ। ଇଟା ରାମ ଲେଖେ ଗୁପ୍ତ ଭାଗବତ ଦେଖି। ହଁ, ହଁ। ଇଟା ରାମ ଲେଖେ ଗୁପ୍ତ ଭାଗବତ ଦେଖି। ହଁ। ହେଲେ କେତେ ପୃଷ୍ଠାରେ ପ୍ରମାଣ ଅଛି ଜାନିଛ? କେତେ ପୃଷ୍ଠାରେ? ପୃଷ୍ଠା ଅଛି 71 ନାରାୟଣ। ପୃଷ୍ଠା ଅଛି 71 ନାରାୟଣ। ଏହା ପୁରାଣ ଲେଖେ। ପ୍ରମାଣ ଗୋ। ହେଲା କି ନାଇଁ ଯେ? ଆଗୋ ବାବୁ। ହେଲା କାଏଁ ଗୋ? ହେଲା, ହେଲା। ହେଲା ବୋଲୁଛନ୍। ହେଁ? ହେଲା ବୋଲୁଛନ୍। ହେଲା ଲୋ ବୁନି। ହଁ, ହଁ। ହେଲା ବୋଲୁଛନ୍ ବୋଲେ କେନ୍ତା କର୍ମା ବୋଲୁଛେ ଆମେ? କେନ୍ତା କର୍ମା? ମତେ ତ ଚିନ୍ତା ଲାଗି ଯାଉଛେ। ହେଁ? ନୁନି ଲୋ। ହେଲା ଗୋ। ହେଲା ତ। ହଁ। ହେଲେ ପିଲା କି ରାତି ଭିତରୁ ଆସିଲେନ ଯେ ସକାଲ ପାଇଗଲାନ, ଆମକୁ ଇ ଢୁକେବାକେ କାଁ ବୋଲବେ କହ ତ? ନାଇଁ କହ ତ, ଆମର ଇଜ୍ଜତ ପଲେଇ ଯିବାନ। ଟିକେ ହେଲେ ବୁଝ ଗୋ ପିଲା ମୋର କଥା। ଆଜି ମୋର ମାଇ ଘରନେ ରୁହା ତିଆର ଖାଇ ପିଇ କରି ଶୁଆଥି। ସତେ କାଁ? ଇଏ ମତେ ସାରି ଦେଲା, ସାରି ଦେଲା ରେ। ହଁ। କିଏ, କିଏ, କିଏ? ତୁମେ ଗୋ ପରଦୁଷ୍ଟିଆ ଢୁଡା ମାଇଜି ବୁଦିଆ ମାଇଜି ଶାଢୀ। ତୁମେ ତ ଯେନ୍ତା ଦିଶୁଛ ଯେ ଜୀବନ ନାଇଁ ସହେ ଗୋ। ସତେ କାଁ? ଏ ମଲମଲିଆ, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ତୁମର ଲାଗି ବୋଲି କରି ଏତେ ୟୁଟ୍ୟୁବର ପୁନମ କୀର୍ତ୍ତନ, ସାହୁ ଟିଭି, ଅମିତ କ୍ରିଏସନ, ସୁରେଶ ରାଧା, ମାନିନୀ ଟିଭି, ଜେସି ମିଡିଆ, ଆଉର୍ ମୋର ଭାଇମାନେ ସମସ୍ତେ ଆଇଛନ୍। ଏ ନନି, ଆମକୁ ଯଦି ଢୁକେବାକେ ଯଦି ସୁର୍ ପାଇବେ ବୋଇଲେ, କାଁ ବୋଲବେ କହ ତ? ହେଥିଲାଗି ମୁଇଁ କହୁଛେ, ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ହେଲେ ଏ ନନି, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ହେଲେ ନନି ଲୋ। ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଏ ଟିକେ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଏ ଟିକେ ପିଲା ଯାହା କଲା। ଯେନେ ଦେଖିଲେ ଇ ଦଗାଦାର, ଯେନେ ଦେଖିଲେ ଇ ଦଗାଦାର ରେ, ଇ ନଟ ନାଗରରେ ଇ ଦହିତର। ମୁଇଁ କହେନି କି ନି, କୃଷ୍ଣ ଭଗବାନଙ୍କର ଦର୍ଶନ ପାଇଲ ଯେ କେଡ଼େ ଛୁଆ ଗୁଟେ ପାଇଲ। ହଁ, ମା ଗୋ, ମର୍ଦନ ରେ। ସତେ କାଁ, ଏ ମତେ ସେଠାନେ ହୁରିଆ କଲା ରେ, ଏ ସାରି ଦେଲା, ସାରି ଦେଲା। ମତେ ସାରି ଦେଲା, ସାରି ଦେଲା ରେ, ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଏ ପିଲା ଯାହା କଲା। କିଏ ରେ? ଧର୍ମ କାଁ କରବେ ରାଧାବାଣୀ ମୋହନୀ ଲଗେଇ ନାନୀ। ଆଲୋ, ଆଲୋ, ପହଲି ବାଲୋ। ଆଲୋ, ଆଲୋ, ପହଲି ବାଲୋ, ବେର୍ ଘିରି ହାଲୋ, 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 ବଏଠା। ନା, ସୁନ୍ଦରୀ, ସୁନ୍ଦରୀ ଅଛି, ହୁଏ କରନି। ଏ ତ କେନ୍ତା ବୁଲିଆ କଥା। ହେଲେ ଗୁଟେ କଥାଟେ ହେଇଛେ ଗୋ ପିଲା। କାଁ କଥା ଗୋ? କାଁ କଥା? ଆଜି ଏତେ ଏତେ ୟୁଟ୍ୟୁବର ମାନେ ଆସିଛନ୍, ସମସ୍ତଙ୍କର ଲାଗି ସମାନ, ସମସ୍ତଙ୍କର ଲାଗି ସମାନ। କେନେ କହ ତ? ଜଣେ ଯଦି ସୁଟିଂ ନାଇଁ କରି ପାରବା ଗୁଟେ ଗୀତ ବଏଲେ, ଯେହେତୁ ଆମେ କଳାକାର ମାନେ ତାଙ୍କର ଲାଗି ବଳି କରି ଆମେ। ହେଲେ ବାବୁ ଗୋ। ଏ ଶୁଣ ତ, ଇ ଗାଁର ଚୂଡ଼ାମଣି ଆଜ୍ଞା। ତମ ଲାଗି ପାଗଳ। କିଏ ଗୋ ପିଲା ସେଟା? ଆଜ୍ଞା ବସିଛନ୍ ଚୂଡ଼ାମଣି। ସତେ କାଏଁ? ହେଲେ ଗୁଟେ କଥା କାଣା ହେଇଛି ଜାନିଛ? ଏ ମତେ ସାରି ଦେଲା, ସାରି ଦେଲା ରେ। ବାବୁ ଗୋ, ମୁହଁକେ ଫୁଲେଇ ଦଉଛୁ। ଆଜ୍ଞା, ବନେ ରସିଆଟା ଗୋ। ସତେ କାଁ? ହେତାକୁ ମୁଇଁ ନ ଖାଲି ତେଲ ମଖାଇ ଜାନସି, ନାଇଁ କାଁ ଗୋ? ଇ ମଲମଲିଆ, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ଯେନେ ଦେଖିଲେ ଇ ଦଗାଦାର, ଯେନେ ଦେଖିଲେ ଇ ଦଗାଦାରରେ, ଇ ନଟ ନାଗରରେ, ଇ ଦହିଚର। ଏ ମତେ ସେଠାନେ ଖୁରିଆ କଲା ରେ। ଇ ମଲମଲିଆ, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ହେଲେ ମାମୁଁ ଗୋ, କେନ୍ତା କରସନ୍ ଜାନିଛ? ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଟିକେ ପିଲା ଯାହା କଲା। ମାଟି ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଟିକେ ପିଲା ଯାହା କଲା। ହେଲେ ବାବୁ ଗୋ, ତମେ ଯେନ୍ ମାଇଁ ବଲି କରି ଟିକେ ବି ନାଇଁ ଭାବବାର୍ ଯେନ୍। ଲୁକେ ବାକେ ଯଦି ସୁର୍ ପାଇବେ ବୋଲେ କେଡ଼େ ବଡ଼ କଥା ହେବା ଜାନିଛ? କାଁ ବୋଲବେ? କାଁ ବୋଲବେ? ଆର୍ ଭଲେ ଭଲେ ଗଲେ ସତେ କିଛି କଥା ନାଇଁ। ଲୋକ୍ ଜାନଲେ କାଁ ବୋଲବେ ଗୋ? ବାବୁ ବୋଲେ ତୁମର ମାଇଁ। ଆର୍ ଇଜ୍ଜତ ମହତ ଥରେ ଗଲେ ଫେରି ଆସେ ନାଇଁ। ପରା ବାଟେ କାଁ ବୋଲବେ ଗୋ? କାଏଁ ହେଲା ଏ ଭାଇ ଖାଇ? ହେଲେ ମାମୁଁ ଗୋ, ଆଗୋ ପିଲା, ମୋର୍ ଗୁଟେ ନ ଭଞ୍ଜା ବଲି କରି ମତେ କେତେ ଗୁଲଗୁଲା ଲାଗ୍ସି। ଯଦି ଗୁଟେ ନ ନାଇଁ ହେଇଥିତେ, ହେଲେ ଆମେ କେନ୍ତା କରତା ଜାନିଛ? ଆମର ଚୂଡ଼ାମଣି ଆଜ୍ଞାଙ୍କର ଶିଷ୍ୟ, ଯେ କି ପ୍ରିୟରଞ୍ଜନ ଆଜ୍ଞା, ମାଷ୍ଟର ବି ଥିଲେ ଗୁଟେ ସ୍କୁଲ ନ, ତ ସେ ଆଜ୍ଞା ମାନେ ଆମର ଦଣ୍ଡକେ ଦେଖିକରି ବହୁତ ମନମୁଗ୍ଧ ହେଇକରି ସେ ଆଜ୍ଞା 100 କୋଟି ପ୍ରଦାନ କରିଛନ୍। ସେ ଆଜ୍ଞା ମାନଙ୍କର ଚଲା ବାଟରେ ପୁଷ୍ପ ବୃଷ୍ଟି କର ରାଧାକୃଷ୍ଣ ବଲାନ୍ଦେ କୁଆର। ହରି ବୋଲ। ଆଜ୍ଞା ଚୂଡ଼ାମଣି ଆଜ୍ଞାଙ୍କର ଦୁଃଖ ନେଇକରି ଜଗତର ଜନନୀ ସୁଖ ଦୋ ବଲାନନ୍ଦେ କୁଆର। ହରି ବୋଲ। ଏ ଗାଁର ମଙ୍ଗଳ କର ରାଧାକୃଷ୍ଣ ବଲାନନ୍ଦେ କୁଆର। ହରି ବୋଲ। ଏ ଗାଁର କୌଣସି ଦୁଃଖ ନ ପଡୁ, ରାଧାକୃଷ୍ଣ ପାରି କରୁ ବଲାନନ୍ଦେ କୁଆର। ହରି ବୋଲ। ଆହୋ ବାରେ। ହରି ବୋଲ। ହେଲେ ବାବୁ ଗୋ, ଆର୍ ଭଲେ ଭଲେ ଗଲେ ସତେ କିଛି କଥା ନାଇଁ। ଲୋକ୍ ଜାନଲେ କାଁ ବୋଲବେ ଗୋ, ବାବୁ ମୁଇଁ ପରେ ତୁମର ମାଇଁ। ଆର୍ ଇଜ୍ଜତ ମହତ ଥରେ ଗଲେ ଫେରି ଆସେ ନାଇଁ। ପରା ବାଟେ କାଁ ବୋଲବେ ଗୋ, ବାବୁ କାଏଁ ହେଲା ଏ ଭାଇ ଖାଇ। ହେଲେ ମାମୁଁ ଗୋ, ମୋର୍ ଗୁଟେ ନ ଭଞ୍ଜା ବଲି କରି ମତେ କେତେ ଗୁଲଗୁଲା ଲାଗ୍ସି। ଦୁଇଟା ତିନିଟା ଯଦି ହେଇଥିତେ ବୋଇଲେ କେନ୍ତା କରିଥିତୁ ଜାନିଛ? ଆର୍ ଦୁହି କାନ୍କେ ଧରି ତୋର୍ ବଜେଇ ଦେତି। ନାଇଁ ଗୋ। ବାବୁ ଗୋ, ହେଥିଲାଗି ମୁଇଁ ତମକୁ ଯେତେ ମନା କଲେ ମାନବାର୍ ନାଇଁ କାଏଁ ଯେ, ଯା ମାନବ। ନାଇଁ ଯାଏଥିନ ଆରୁ। ସତେ କାଁ? ଏ ମତେ ଲାଗୁଛେ ତ ଗୁଲୁଗୁଲା ରେ, ସାରି ଦେଲା, ସାରି ଦେଲା। ମତେ ସାରି ଦେଲା, ସାରି ଦେଲା ରେ, ମନ ମରିଆ, ଏ ବେଙ୍ଗାଲି ପିଲା, ଟିକେ ପିଲା ଯାହା କଲା। ହେତିଲାଗି କଥାରେ ନାଇଁ କହେସନ୍ କାଁ ଲୋ ବହେନ? କାଁ ବଲସନ୍? କାଁ ବଲସନ୍ ଗୋ? କାଲି ଗୁରି ସଂସାର ଆର କୁନି କେଜି ଅସାର ବୋଲି କଥାରେ ନାଇଁ କହେସନ୍। ମା ଗୋ, କେଡ଼େ ଗୁଲଗୁଲା ଦେଖ ତ। ହେତିଲାଗି ଆର୍ କାଲି ଗୁରି ମାଝି ସତେ ଲାଗିଛେ ସଂସାର, ଅକୁନି ମାଝି ସତେ ଗୋ, ବାବୁ ଦୁନିଆ ସବୁ ଅସାର। ଆର୍ ସେ କଥା କେହି ଦେଇଦେଲେ ମୁଡ଼ ଯାଉଛେ ଘୁରି, ଗାଁ ଲୋକେ କାଁ ବଲବେ ଗୋ, ବାବୁ ଛାତି ମୋର ଯାଉଛେ ଥରି। ହେଲେ ଚୂଡ଼ାମଣି ଆଜ୍ଞା ଅଛନ୍, ତମେ ଆଜି ନାଇଁ ଡର। ନାଇଁ ଡରେ। ଆଜି ଜାନା ହେଲେ ହେବା, ଆମର ଚୂଡ଼ାମଣି ଆଜ୍ଞା ଅଛନ୍। ତମେ ଯେନ୍ ଏନ୍ତା ଉତ୍ପାତ ମରି ଯାଉଛ। ତମର ମାମୁର ଗେଡ଼ା ଦେଖିଛ କେନ୍ଦୁ ପାହାଡ଼? କାଁ ବୋଲେ, କାଁ ବୋଲେ? ତମର ମାମୁର ଗେଡ଼ା ଦେଖିଛ କି ନାଇଁ? ଗେଡ଼ା? ତମେ ତ ଦେଖିଛ ଆର୍ ମତେ ଫେର୍ ଦେଖିଛ। ଆମେ ସିନା ଦେଖିଛୁ। ତମେ ଯେନ୍ ଏନ୍ତା ଉତ୍ପାତ ମରି ଯାଉଛ, ତମେ ଦେଖିଛ? ହାତେ ନମ୍ବର ଗେଡ଼ା ଗୋ ପିଲା ମୁଠାଡ଼େଟା। ଯେନ୍ ଖୁତେ ଖୁତେ ଯେନ୍ ଯାଏସନ୍। ତମେ ଆମର ଆରି କଥା ଯଦି ତୁମର ମାମୁ ଜାନବେ, ସେ ତ ନାଇଁ ମାନନ୍ ପିଲା ଥିଲା ରେ, ସାରି ଦେଲା, ସାରି ଦେଲା। ସାରି ଦେଲା, ସାରି ଦେଲା ରେ, ମନ ମନିଆ, ବେଙ୍ଗାଲି ପିଲା, ଟିକେ ପିଲା ଯାହା କଲା, ମାରି। ଆର୍ ସମସ୍ତ ଉତ୍ତର ଶୁଣିନୁ ରାଧିକା। ମୌନ ହୋଇର।